መርሐባ ብኩም። እት ቀበት ዐድ ወእት ካርጅ ለህሌኩም ሓይሳም መተቅብለትነ ከፎ ህሌኩም። ለእግል ዮም ዱሉይ ለህለ አክባር አዜ እግል ልትቀደም ቱ፣ ከሰልፍ ለዐባይ ርእሱም። እድንያይት አምዕል ኦቲዝም እት ማይ ድብነት ዮም 2 አብሪል ዘከረት። ወጠንያይ ላቦራቶሪ ዓፍየት ለወደዩ ፍሑስ በቅዓቱ ደማነት ለቡ ክምሰል ተሐበረ። አትሌት ናዝሬት ወልዱ ዲብ ግብለት ኩርያ እት ለገብአ ብድረ አካን ሕሽመት ጻብጠት። ርኢስ ፓኪስታን እብ ጠለብ ርኢስ ውዘራእ ዕምራን ካን ምጅልስ ደውለቱ አብጠረ። ዴሽ ማሊ ዝያድ 200 እርሃቢን ክምሰል ቀትለ ሐበረ። አፍጋኒስታን መርሕ ለህለ ጣሊባን ሐርስ ሐሺሽ እግል ልብጠር ቀራር ሓለፈ። ከሓይሳም መተንስየትነ አዜ ምን አርእስ አክባር እት ተፋሲል አክባር። እድንያይት አምዕል ኦቲዝም መሻረከት እት አካን ሽቅል ወመጋብሀት ወአብካት ሐቆ መደት ገሽለት እት ሐንቴ ለትብል ስቅራት እብ ደረጀት ወጠን እት አቅሊም ምግብ ደዋይሕ ማይ ድብነት ለሸተለ አሸትል እብ ረዐዮት እት ዮም 2 አብሪል ዘከረት። መስኡል ወጠንያይ መሕበር ምስክነ ዐቅል ወተጠውር ሌተና ኮሎኔል ብርሃኔ በክረጽዮን እለ አስመዐ ከሊመት፣ ልእከት እለ አምዕል እለ ኦቲዝም ፈሀም ዋጅብ እንደ ተሀየበዩ፣ ምስል ኦቲዝም ለነብሮ ለሳድፎም መጋብሀት እንደ ትፈሀመ፣ ዲብለ ሳድፎም መሻክል እንትባህ እንደ ገብአ፣ ለህሌት ካጥየት ፍክረት እግል ትርታዕ ወሕቁቆም እግል ልትአከድ አከዶት ክምሰልቱ አብርሀ። ኦቲዝም ለከብዳ ወለትሐባለከ ምስክና ተጠውር ክምቱ እንደ ሻርሕ ህዬ፣ መስኡልየት ምስክና ተጠውር ወዐቅል እብ አሳሱ መስኡልየት ሙጅተማዕ ሰበት ቱ፣ ለትከሰሰን ጀሀት እብ ፍንቱይ ህዬ ውዛረት ተዕሊም ወዓፍየት ለዲብ ድዋራትና ወእዲና ብጹሕ ለህለ ደረጀት እግል ልትባጸሕ እብ ለትወቀለ እግል ልትከደም ዲቡ ትፋና። እሊ ክእነ ዲብ እንቱ፣ ፈርዕ መሕበር ምስክና ዐቅል ወተጠውር እት አቅሊም ግብለት በሐር ቀያሕ፣ እድንያይት አምዕሎታት ኦቲዝም ወዳውን ሲንድሮም እብ ደረጀት አቅሊም እግል ሰልፍ መረት ዲብ መዲነት ዐሰብ ዘከረ። ዲብለ መናሰበት፣ ዕሉምያይ አስባብ ኦቲዝም ወዳውን ሲንድሮም ለዋዴሕ፣ ክምሰልሁመ ምስሉ ለነብሮ ጀሀት እግል ልግባእ ለወጅብ መራዐየት ለከስስ ሸሬሕ ትቀደመ። እድንያይት አምዕል ኦቲዝም እብ ደረጀት ዐለም ዐስራይ መረተ፣ እብ ደረጀት ወጠን ህዬ ሳልሳይ መረተ ትትዘከር ህሌት። 21 አብሪል እድንያይት አምዕል ዳውን ሲንድሮም ህዬ እግል ንቅደር እትሓድ ንክለቅ እት ሐንቴ ለትብል ስቅራት ክምሰል ዘከረት ልትአመር። ወጠንያይ ላቦራቶሪ ዓፍየት እብላ ድሉይ እግሉ ለህላ አላት ጥውር ወእበ ህሌት እግሉ መቅደረት አዳም፣ ዲብ ኩሉ ሕማማት ለወድዩ ፍሑስ በቃዐቱ ደማነት ለቡ ክምሰልቱ ተሐበረ። ዲብ ወጠንያይ ላቦራቶሪ መስኡል መራቀበት በቃዐት ክደማት አሰይድ ሰረቀ ተስፋህይወት እግል ኤሪና ታብዕ ሐብሬ፣ በቃዐት ውቅል ለጠልብ ፍሑሳት ውድየት፣ ዲብ ክለ ወጠን ለህለያ ላቦራቶሪታት በቃዐት ወታብዐት መራቀበት እግለ መራክዝ ፍሑስ ለለትሐዘ አላት ወቀማማት አዳለዮት፣ ክምሰልሁመ መቅደረትለ እት ሽቅል ክስአም ለህለው ሰብ ምህነት ወቀሎት፣ ምነ አግደ አሽቃል ናይለ መአሰሰት ክምሰል ትወድሐ። ለገብአ ጅንስ ፍሑስ ዲብላ ትትነፈዕ እቡ አላት ወበቃዐት በዐል ምህነት ላቱ ነፈር ለረከዘ ቱ ለቤለ አሰይድ ሰረቄ፣ እሊ እት ፍዕል እግል ልትርኤ፣ ሕኩመት አላት ጥውር እንደ አዳሌት ወመቅደረት አዳም እብ ጠወሮት ወራታታ ናይ ወጠን ላቦራቶሪ እግል ወቀሎት ፊራሮ ገዚፍ ወደ ክም ህሌት ሸርሐ። ፍሑስ ገሸለት ኮቪድ 19 እበ ከስስ እት ለሀበየ ሐብሬ አሰይድ ሰረቄ፣ እብ ሰለስ ገበይ ክምሰል ገብእ ሐቆለ ሸርሐ፣ ሰልፋይ እብ PCR፣ ፖሊመሬዝ ቼን ሪአክሽን፣ ለልትአመር ውቁል ቴክኖሎጂ ወአምር ለጠልብ ዲብ ምግባይ አካን ለገብእ፣ ለካልኣይ ዲብ ኩሉ መናግእ ወዲብ መጣር ለገብእ እብ ፍሑስ ሻፍግ ለልትአመር፣ ለሳልስ ህዬ ለነፈር ቀደም እለ ሕማሙ ክም ዐለ ማ ኢኮን እግል አመሮት ለሰደ ፍሑስ ደም ክምሰልቱ አፍሀመ። እት ደንጎበ አሰይድ ሰረቄ፣ እትለ ሐልፈት ሰነት እብ ደረጀት እዲነ፣ ዲብ 250 መርከዝ ፍሑስ እትለ ገብአ መራቀበት በቃዐት ሽቅል ወጠንያይ ላቦራቶሪ ዓፍየት ኤረትርየ፣ ምን ለዝያድ 80 ምእታይት ለለትሐዘ በቃዐት ለአትመመያ መአሰሳት እንደ ገብአ፣ ክልኤ ናይ ተእኪደት ወረቀት ሸሃደት ክምሰል ረክበ ሐበረ። እት አቅሊም ዐንሰበ ለገብእ ሕርያን እዳሪን ደዋይሕ ወመቅርሐ ሽቅል እንደ ገብአያ ለትሐረያ 38 አንሳት እት ዮም 29 ወ30 ማርስ መቅደረተን ለወቅል ተእሂል ተሀየበ። ለእብ ሰብ መቅደረት ለተህየበ ተእሂል፣ ዲብ እዳረት ወማርሒት፣ ፈዛዐት መሳዋት እዳራት ወዓዳት ሙጅተማዕ፣ አህምየት አንሳት ዲብ ማርሒት አሳስ ለአቱ አብሳር እዳረት፣ አግቡይ ሐለሎት አከይ መቅሬሕ፣ ሕፍዘት ወሳይቅ ቀደሞት ተቅሪር፣ ክምሰልሁመ እዳረት ወቅት ወአለት ለልብል አርእስ ለከምከመ ዐለ። መስኡለት ፈርዕ መሕበር ወጠን አዋልድ አንሳት ኤረትርያ እቅሊም ዐንሰበ አሰይደ አምነ ሐሰን እተ አስመዐተ ከሊመት፣ በቃዐት ደማነት እግል መሳዋት ክምሰል ተ ሐቆለ ሸርሐት፣ እዳርይን አንሳት ለበንቱ ክልቀታይ በቃዐት እዳረት እብ ተእሂል ወተጅሪበት እግል አደቀቦቱ ለተእሂል ክምሰል ነዘመ ሸርሐት። ርኢሰት መሕበር ወጠን አዋልድ አንሳት ኤረትርያ አሰይደ ተክአ ተስፋሚካኤል እብ ጀሀተ፣ ለደረሰ ዲብ ወቅት መጋብሀት መርሐለት ላዝመት ሕርየት ሰበት ህለየ፣ ልትጸበረን ለህለ ሽቅል ተእሪክያይ ወምህም ክምሰል ተ ሐቆለ ሐበረት፣ ናስአቱ ለህሌት ተእሂል እቡ እንደ ትሰደየ፣ እብ መሰባል ወአማነት ለሐሬን ሸዐብ እብ በቃዐት እግል ልክደማሁ ትፋኔት። ሓክም አቅሊም ዐንሰበ ሰፊር ዐብደለ ሙሰ እብ ጀህቱ፣ ምን ወቅት ዲብ ወቅት ዐደደን እት በዝሕ መጽእ ለህለ እዳርይን ተአምርታለ እት ልትወቀል መጽእ ለህለ በቃዐት ወፈዛዐት ክምሰል ተ ሐቆለ ሸርሐ፣ እዳረት አቅሊም ዲብ ኩሉ ወራታተን መጦረን ባጥረት ክምሰል ህሌት ወደሐ። እት አቅሊም ዐንሰበ ቀደም ሰለስ ሰነት እት ለገብአ ሕርያን 33 እዳርይን ወ17 መመቅርሐ ሽቅል ሕሩያት ክምሰል ዐለያ ናይ ዮም ዓመት ሕርያን ህዬ፣ ዐደድ አንሳት እዳርይን ዲብ ሐምስ፣ ዐደድ መመቅርሐት ሽቅል ህዬ ዲብ 33 ውሱክ ክምሰል ሀላ ለትረከበት ሐብሬ ትወዴሕ። ኦሎምፒክያይት አትሌት ናዝሬት ወልዱ፣ ዮም ዲብ ግብለት ኩርያ እት ለገብአ ናይ ክልኤ ሰነት መራቶን እዲነ ደጉ፣ እብ 2 ሰዓት ወ21 ደቂቀት ወ28 ሳንየት አካን ሕሽመት ሐጀት። እለ አትሌት እለ ቀደም እለ ኖሰ ጻብጠቱ ለጸንሐት ናይ መራቶን ለትወቀለ አካን ሕሽመት እብ ዝያድ 7 ደቂቀት እግል ተትሐይሱ ሰበት ቀድረት ምን ጀህት ብዙሕ ሕሽመት ራክበት ህሌት። አትሌት ናዝሬት እምበል እሊ፣ ቀደም እላመ ዲብ መራቶን ደጉ ስጁል ለጸንሐ ናይ 2 ሰዓት ወ23 ደቂቀት ወ28 ሳንየት ዐውቴመ፣ እብ ዝያድ 1 ደቂቀት እግል ተአትሐይሱ ሰበት ቀድረት ዲብ ወሳእል እዕላም ግብለት ኩርያ ለከበር ናያ ዲብ ለዐቤ ልሰማዕ ህለ። ቀደም ሳምኖታት ቅሩብ ለምን ሰነት 2006 እብ አትሌት ስምረት ሱልጣን ሕጁዝ ለጸንሐ ናይ 10 ኪሎ ሜትር ወጠንያይ አካን ውቁል ሰበት ለበትከት አትሌት ናዝሬት ዮም ራብዕ መራታ ተ ናይ መራቶን አካናታ ውቅል ተአትሐይስ ለህሌት። ህታ ሰልፍ እት ሰነት 2018 ዲብ መራቶን ቤሩት እብ 2:28.16 ወጠንያይ አካን ሕሽመት ሐቆለ ጸብጠት፣ እት ሰነት 2019 ዲብ አውስትራልያ ዲብ መራቶን ጎልድ ኮስት፣ ዲብ ሰነት 2021 ህዬ ዲብ መራቶን ሚላኖ ክምሰል አትሐየሰቱ ወሳይቅ ወጠንያይት ፌዴራል አትሌቲክስ ኤሪትሪያ ተአፍህም። ሙደርስ አሰይድ ሌቪንግስቶን አብርሃም እሊ ጅግረ እበ ከስስ እግል ኤሪነ እተ ሀበየ ሐብሬ፣ እለ አትሌት እለ ልሳዕ ተሐት 2 ሰዓት ወ20 ደቂቀት እግል ተስዐ ጅህድ ትወዴ ክም ህሌት ሐቆለ ሐበረ። እትለ ሰነት እለ ዲብ አምሪካ እት ለገብእ ሻምፕዮን አትሌቲክስ እዲነ መጃግረይት እንደ ገብአት ክምሰል ቀርብ ወደሐ። ኦሎምፒክያይት አትሌት ናዝሬት ወልዱ፣ እት ሰነት 2006 ወለት 14 ሰነት ዲብ እንተ፣ ምስል መርከዝ ተእሂል መረብ ሰቲት እንደ ተሓበረት ናይ አትሌት ሄራር አስተብዴት። ነፈር እዳረት እቅሊም ምግብ ገዲም ምናድል ብርሃነ ተክለማርያም ገብረመድህን ፕዮምቦ፣ እት ዮም 2 አብሪል እት 78 ሰነት ዕምሩ እብ ሕማም አስተሽሀደ። እት ሰነት 1975 ዲብ ቅዋት ሸዐብ ተሕሪር ኤረትርያ ለተሐበረ ምናድል ብርሃነ ተክለማርያም፣ ዲብ መደት ንዳል ዲብ ዴሽ ቅታል አስክ ደረጀት ቃእድ ስርየት፣ ሐቆ ሕርየት ህዬ ዲብ እዳረት እቅሊም ምግብ ዲብ ክዳማት መዋሰላት ሸዐብ፣ ዲብ ፈርዕ ብንየት ተሕትየት መስኡል አትፈረሮት እብ ደረጀት ኢንስፔክተር ናይብ ቃእድ ዴሽ መዲነት ሚኒቺፕዮ እስክ ምዕል እስትሽሃዱ ህዬ፣ ዲብ ፈርዕ ቃኑን ወንዛም እብ ደረጀት መስኡል ውሕደት እግል ሸዐቡ ወወጠኑ መሰባል ለከድመ ምሔርባይ ቱ። ሸሂድ ምናድል ብርሃነ ተክለማርያም በዐል ፈራዕ ወአብ ሐምስ ውላድ ቱ። ዓዳት ቀብሩ ህዬ ዮም ሰንበት 3 አብሪል ሰር አምዕል ዲብ አካን መቅበረት ሹሀዳእ አስመረ ተመት። እዳረት እቅሊም ምግብ እብ እስትሽሃድ ገዲም ነፈረ ብርሃነ ተክለማርያም ለሰምዐ ሐዘን መሪር ዲብ ሸሬሕ፣ እግል ዐዱ መልህያም ንዳሉ ወመሻቂቱ ኤማን ወሰበር ለህበኩም ትብል። ሓይሳም ሙተቅብለትነ አክባር ቀበት ዐድ ዲብል እንዴ አትማምነ፣ አዜ ዲብ አክባር ካርጅ እግል ንሕለፍ ቱ። ምን አክባር ካርጅ ፓኪስታን። ርኢስ ፓኪስታን ዓሪፍ አልቪ እብ ጠለብ ርኢስ ውዘራእ ዕምራን ካን ምጅልስ ደውለቱ ክምሰል አባጠለ ሐበረ። ለምስዳር እግል ርኢስ ውዘራእ ካን ምን ሰልጠት እግል ነወኮት ገብእ ለጸንሐ ለዋሽ እደይ እግል አብጠሮት ለትነሰአት ክምሰልታ በዐል ንሳል ሕኩመት ፓኪስታን ሕቡር ህላ። ዲብለ ደውለት ክልቅት ለህሌት ኢመስኩበት ሲያሰት ሐል እግል ትርከብ ሕርያን ዓም እት ቀበት 90 አምዕል እግል ልግበእ ክምሰልቱ ሕኩመት ለደውለት ሻርሐት ህሌት። ዲብ ፓኪስታን ክልቅት ለህሌት ሓለት ሐዳስ ናይ ካርጅ እብ አሳሱ ህዬ ናይ አምሪካ ለዋሽ እደይ ክምሰል ቡ ርኢስ ውዘራእ ካን ቀደም እለ ሸክወት ቅዱም ክም ዐለ ልዘከር። መትአታታይ ካርጅ ለአግደ ሰበብ ዲብ ለትፈናተየ ድወል ጀረ ለህለ ፈንጨጋር ናይ ሲያሰት ወዐስከርየት ጋብእ ክምሰል ህለ ተቃሪር ለአፍህም። ዴሽ ማሊ ዲብ ምግባይ እንክር ደውለቱ ወድዩ ለእብለ ጸንሐ ዐመልየት ርሒብ ዝያድ 200 እርሃቢን ክምሰል ቀትለ ሐበረ። እትለ ልሳዕ ተአተላሌ ለህሌት ዐመልየት ጽዋር ብዙሕ ናይ እርሃቢን ዲብ ሐን መራቀበት ክምሰል አታመ ለዴሽ ሕቡር ህለ። ዴሽ ማሊ ዲብ ክፍለት ናይለ ሐልፈት ወርሕ ማርስ ዲብ እንክር ቅብለት ናይ ደውለቱ እብለ ወደያ እለ ለትሸብህ ዐመልየት አላፍ እርሃቢን ክምሰል ሰጅነ ሕቡር ክምሰል ዐለ ልዘከር። ዲብ ደውለታ ፍሩር ለህለ ዴሽ ካርጅ እግል ልፍገር ሊከት ቀድም ለህሌት ሕኩመት ማሊ፣ ድድ እርሃቢን ለገብእ ሐርብ እግል ልደቀብ ቀራር ሕሉፍት ህሌት። ምን ሰነት 2012 ዲብ ደውለታ ፍሩር ለህለ ዴሽ ፈረንሳ፣ ለድድ እርሃብ ለገብእ ዐመልያት ለለዐንቅፍ ጋብእ ክምሰል ጸንሐት ተ ሕኩመት ማሊ ሸክዋተ ለትቀድም። ሕኩመት ማሊ ምስል ፈረንሳ ለጸንሐት እግለ ዕላቀት እብ ኩሉ ጀህት ክምሰል በትከተ ልትፈቀድ። ደውለት አፍጋኒስታን መርሕ ለህለ ጣሊባን ዲብ ደውለቱ ሐርስ ሐሺሽ እግል ልብጠር ቀራር ሓለፈ። እብ አሳስለ ዮም 3 አብሪል ለሐልፈ ቀራር ፈርያት ዝቤ ወመትናፈዕ ሐሺሽ ክም መነዐ እሙር ህለ። ቃኑን ለኬደው ጀሀት ቀራመት ክብድት እግል ትትነሰእ ክምሰልተ ሰብ መዝ ጣሊባን ሕቡራም ህለው። ምናተ፣ ዝርዓት ሐሺሽ አግደ ዔማት እተይ ብዝሓም ውላድ አፍጋኒስታን ሰበት ቱ፣ ለቃኑን መቃወመት ትሩድ እግል ሳድፉ ክምሰል ቀድር ምን ጽባብሑ ልትጌመም ህለ። ዲብ አፍጋኒስታን ዝያድ 250,000 ሄክታር ሐርስ ሐሺሽ ክም ሀለ ለለሐብር ተቃሪር፣ ለደውለት እብ ፈርያት ናይ እሊ ወለፍ ድቁብ ለሰብ ዘሪእ እብ ደረጀት እዲና ዲብ አወላይ ደረጀት ክምሰል ትትረከብ ለአፍህም። እብ አሳስለ ተቅሪር፣ እብ ጌማም 90 ምእታይት ናይለ እብ ደረጀት እዲና ለፈረ ሐሺሽ ምን አፍጋኒስታን ክምሰልቱ ልትሸረሕ። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። እድንያይ አምዕል ኦቲዝም እት ማይ ድምነት ዮም 2 አብሪል ትዘከረት። ወጠንያይ ላቦራቶሪ ዓፍየት ለወደዩ ፍሑስ በቃዓቱ ደማነት ለቡ ክምሰልቱ ተሐበረ። አትሌት ናዝሬት ወልዱ ዲብ ግብለት ኩርያ ለገብአ ብድረ አካን ሕሽመት ጻብጣት። ርኢስ ፓኪስታን እብ ጠለብ ርኢስ ውዘራእ ዕምራን ካን ምጅልስ ደውለቱ አብጠረ። ዴሽ ማሊ ዝያድ 200 እርሃቢን ክምሰል ቀትለ ሐበረ። ዲብ አክር አፍጋኒስታን መርሕ ለሀለ ጣሊባን ሐርስ ሐሺሽ እግል ልብጠር ቀራር ሓለፈ። ከገድም ሓይሳም ሙተቅብለትና መታብዓትኩም ዲብ ነሐምድ ለእግል ዮም እዱልያም ለዐልና አክባር ቀበት ዐድ ወካርጅ ዲብ ልታም ሀላ ወደሐን መየው።